ལ་དྭགས་ཐུརུ་ཨེ་ཇིས་ཡུ་ཊུབ་ཆེ་ནལ་གཟིགས་མཁན་མི་མང་ལྷན་རྒྱས་ལ་ཇུ་ལེ་བཀྲ་ཤིས་བདེ་ལེགས། དུས་མ་མང་པོའི་རྟིང་ན། དེ་ནས་དེ་རིང་ཡང་རི་ཡོ་ཅར་ཁང་ང་མཇལ་ལ་ཡོང་ཆ་སི་སྐབས་བཟང་པོ་ཐོབ། སྔན་ལ་ཕྱི་ལོ་2021་22་23་24་སྔུན་ལ། དེ་ནས་ཨི་ཀ་རི་ཡོ་ཅར་ཁང་མཇལ་ལ་ཡོང་ཆ་སི་ང་ཏང་ལ་དྭགས་པ་མི་མང་ལ་ད་ཡིག་ཞབས་ཏོག་ཞུ་ཆ་སི་སྐབས་བཟང་པོ་ཐོབ་སེ་མིན། དེ་ཙ་ན་ང་ཁེ་ནང་ཨི་ག་ཡ་པོ་སི་ཊེཌ་ཡོད་པིན་ཨེས་ཨེས་བི་ནང་ལེ། དེ་སྟིང་ན་དེ་ནས་ད་ལོ་གཅིག་གཉིས་ཙོགས་ཤིག་སྟིང་ན་དེ་རིང་དེ་ནས་ང་རང་ཨི་ཀ་ཡང་མཇལ་ལ་ཡོང་ཆ་སི་སྐབས་ཐོབ་ཡ་ལེ། ཨི་བོ་ཁེ་ན་ང་ཏང་རི་ཡོ་ཅར་ཁང་ཨིན་ནོག་ཡ་ལེ། ཀུ་ཀ་པད་གི་རི་ཞུ་བ་ནོག། ཁོ་རང་འདི་ན་ལོ་ཀལ་ངུན་ནིས། ཡུལ་བོ་ལ་ཁེ་ན་ག་རུ་ཨི་རི་ཡོ་ཅར་ཁང་བོ་ཡོད་དེ་བོ་ལ་གུར་པ་ཞུ་བ་ནོག་ཡ། ཨི་ཡོ། ཨི་ཡུལ་བོ་ཁེ་ན་གུར་པ་ནོག། འདི་ཀ་ཙ་བིག་ཐག་རིང་ན་ནོག་ད། ལགས་སོ་སོ་ཟུག་ཡོད་ཀྱག་ཡ། སྐྱོད་པ་སང་ན་ཨི་ཀ་ང་ཞི་སྔན་ལ་ཀེམ་ཡོད་པིན། ལགས་ས་དེ་ཀེམ་བོ་ཀློ་ལོས་ཅོས་སེ་མི་འདུག་ལེ། ང་སོང་སེ་སྟིང་ན། ཨི་བོ་རི་ཡོ་ཅར་ཁང་ཨིན་ནོག་ཡ་ལེ་ད། ཨི་ཚག་པ་ཁེ་ན་ལམ་ཨིན་ནོག། ཨི་ཀ་ནས་འོང་ལ་དེ་ནས་ཐེམ་སྐས་ཨིན་ནོག། ཐེམ་སྐས་1700་གྲངས་ཤིག་ཙོགས་ཤིག་ཨིན་ནོག། ད་འགྱུར་བ་སོ་མ་ཅི་འདུག་ཟེར་ན་ཨི་ཀ་ཁེ་ན་མཆོད་རྟེན་ཅིག་ཙོགས་ཤིག་ཆུང་ཅིག་ཨི་ཀ་བཞེངས་སེ་འདུག་ཡ་ལེ། གཅིག་གཉིས་པ་ཁེ་ན་དེ་ཙ་ན་ང་ཞ་ང་འོ་སོང་ནི་སང་ག་ཡ་ཌི་སི་ནང་དེ་ནས་ཌི་ཨེཕ་ཨོ་སཱབ་ཕོ་རེསཊ་ཨོ་ཕི་སར་སཱབ་བ་ཞུ་བ་ཕུལ་ལེ། དེ་ནས་ཨི་ཀ་ཁེ་ན་ལམ་ཅོ་དགོས་སོག། ཨི་ཀ་ཁེ་ན་ང་ཏང་བི་ཇི་ལི་གློག་གི་འོད་བཏང་དགོས་སོག། དེ་ནས་ཨི་ལམ་ཚང་མ་ལ་ཁེ་ན་མི་ངུན་ལ་ལག་པ་ཐམས་ཅད་ལ་རེ་ལིང་བཏང་དགོས་སོག། རྟ་ག་ཆུ་སླེབས་བཅུག་དགོས་སོག་ཞུས་སེ་ཞུ་བ་ཕུལ་མཁན་ནང་བཞིན། དེ་ཙ་ན་ཀ་རོར་2་ཐལ་ཅིག་པེ་ནེ་སེང་ཤན་སོང་སོད་པིན། ད་བདེན་པས་དེ་ནས་དག་ས་ལམ་བོ་ལ་དར་ཀོལ་བཏང་སེ་མི་འདུག། ཨིན་ན་ཨི་ལམ་བོ་ང་ན་སང་བདེ་མོ་ཅོས་སོང་། གཅིག་གཉིས་པ་ཨི་ཀ་ཁོང་ཁེ་ན་ཇེ་ནེ་རེ་ཊར་བཏང་སེ་ད་ལམ་བོ་བཞུགས་སེ་དེ་ནས་འོད་སལ་སོག་ཡ་ལེ། བི་ཇི་ལི་མ་ན་ལའིཊ་སལ་ལེ་འདུག་ཡ་ལེ། སོ་ལར་པེ་ནལ་སལ་ལེ་ཨིན་ཐི་འདུག་ངའི་ཁ་ཡ་ལེ་ན། དེ་ནས་ཨི་ལམ་བོ་ལ་རེ་ལིང་བོའང་ཁོང་སལ་སོག་ཡ་ལེ་ད། བདེན་པས་དེ་ནས་རི་ཡོ་ཅར་ཁང་བོ་ཁོ་རང་འོ་དེ་ཡོད་ནོག་ཡ་ལེ། ཅར་ཁང་མོ་ཅར་མེ་ཨ་སི་ལི་ཅ་ཀོང་ཀོང་ཅིག་ཙོགས་ཤིག་འདུག་པ། ཅ་ཁོང་ཅིག་ཙོགས་ཤིག། ཨི་ཀ་གཟིགས་ན་ཡ་ལེ་ཨིན་ན་རི་ཨིན་ནོག། ཨ་ལྟ་ག་དགེ་སློང་ཨ་ནན་ད་བཞེངས་མཛད་མཁན་ནི་དེ་ནི་མཆོད་རྟེན་བོ་བཞུགས་ས་ནོག་ཡ་ལེ། དེ་ནས་ཡང་འགྱུར་བ་སོ་མ་ཅིག་ཅིག། དེ་ནས་བདེན་པས་ཨི་ཐེམ་སྐས་ངུན་སྔན་ལ་ཁོ་རང་སེ་མ་ནི་ཐེམ་སྐས་སུ་མ་ན་མཐོན་པོ་སུ་མ་ན་དམའ་མོ། ཁ་ཅིག་མ་ན་མཐོན་པོ་ཁེ་ན་ང་ཏང་མི་སྐུ་ན་སྐྱོད་མཁན་ངུན་ཡང་ཞག་ཕུག་དེ་ཟུ་བ་འོ་བརྒྱལ་ཡོད་མཁན་ངུན་ལ་མ་ནག་ཅན་ཡོད་པིན། དག་ས་ཨི་ཐེམ་སྐས་ཚང་མ་ཁེ་ན་མ་བདེ་མོ་མཛད་ཙོག་ཡ། རྡོ་བ་ཏིང་ང་མཛད་ཙོག། དེ་ནས་ཡམ་དོ་གཉིས་ཀ་ལ་ང་ཏང་ཕྱག་འཐམ་ཆ་སི་རེ་ལིང་སལ་ལ་མཛད་ཙོག་ཡ་ལེ། ཨི་བོ་ཁེ་ན་སྔ་ན་སང་ཡར་རྒྱས་གོང་འཕེལ་འདུག་ལེ་ཡ། ཡ་ལེ་ཡ། དེ་ནས་ཐེམ་སྐས་བདེན་པས་མ་བདེ་མོ་མཛད་ཙོག་ཡ་ལེ། ཨི་ཀ་རྡོ་བ་དམར་པོ་ཏིང་ང་མཛད་ལེ། དེ་ནས་སྔ་ནས་ཡ་སང་མ་བདེ་མོ་མཛད་ཙོག། ཡ་ལེ་ཡ། ད་ང་ཞ་ཐེམ་སྐས་1700་ལྷག་ཙམ་ཞིག་གོམས་སེ། དེ་ནས་བདེན་པས་ད་རི་ཡོ་ཅར་ཁང་བྲག་གི་མདུན་ལ་སླེབས། ཨི་བོ་ཨིན་ནོག་ཡ་ད་ལེ། རི་ཡོ་ཅར་ཁང་གི་བྲག། ཡ་ལེ་ཡ། ད་ཨིན་ན་སྐྱོད་ཅ་ནོག་ཡ། ཡ་ལེ་ཡ། ད་ཨིན་ན་སྐྱོད་ཅ་ནོག། མི་མང་ལྷན་རྒྱས། ཨི་ཀ་ང་ཏང་ལ་དྭགས་པ། ཡ་ཆོ་རོ་ལེ། འོ་བརྒྱལ་ཅན་མ་སྐྱོད་ད། འོ་བརྒྱལ་ཅན་མ་སྐྱོད་ད་ལེ། མ་ན་ཏ་ས་ཀ་ལེ་ཇུ། ད་ཅི་ན་བི་མ་ན་ཡིན་དེ་ཅི་ན་མ་ཐོང་ཀ་ལེ་ཇུ། ཆ་ཇུ་ལེ་ཇུ་ལེ་ཇུ་ལེ། ཇུ་ལེ་མ་སྐྱིད་པོ་སེ་ཀ་ལེ་ཇུ། ཡ་ཡ། ये लोग हमारे गुरपा का पार्टी है। जब मैं डीआईजी था, सेक्टर कमांडर गया में, तो इनके पास आना जाना रहता था। जी, जी। शुक्र यह है, इन्होंने मुझे पहचान लिया। और ये जो बेटा जो है, इसने देर से पहचाना। वो मुझे ही सुना रहा है कि हमारा एक डीआईजी दोरजे साहब हुआ करता था पहले, बहुत अच्छा आदमी था, ये किया, वो किया। हाँ, काफी देर सुना। आपको नाम बहुत फैलाते हैं यहाँ। हाँ जी। नहीं, नहीं, उन लोग भी पूछते हैं। जी, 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 जी। पूछते हैं आपके बारे में, आपको पूरा नाम फैला हुआ है। आपका लोगों का प्यार है। तो मैंने इसको बोला कि बेटा, जरा ठीक से देखो, मैं हूँ वही दोरजे हूँ। तो वो बोलता है कि आपने जो उस टाइम सफेद कपड़ा पहन के आता था, पीटी ड्रेस में, और बिना टोपी का आता था, इसलिए पहचाना नहीं। मैंने बोला, कोई बात नहीं बेटा। भंते आनंदा जी ने इनको यहाँ स्तूपा और ये देखभाल के लिए जो है इधर रखे हैं रोहित को, और ये सब सेवादार है। ये लोग जो है गुरुजी लोग आए हैं, टिबेटन गुरुजी लोग, वो दर्शन के लिए जा रहा है। ये एक झूले अनिला आए हैं। चलिए अब। ये लामा जी आए हैं। चलिए, चलिए। जी, जी, जी। ये हमारा आए हैं। तो अब ये जा रहा है, देखिए। ཡ་ལེ་ད་ཨིན་ན་ཕེབས་ས་ནོག་ཡ། ཨི་ཀ་ན་ཕར་ལ་ཐེམ་སྐས་འགོ་འཛུགས་སོང་ཟེར་ནོག་བྲག་རི་བོ་བྱ་རྐང་ཨི་བོ་ནོག་ཡ་ལེ། ཨི་བོ་མོལ་ལ་ཛད་ད་ནོག་ཡ་ལེ། ཨོ་ལེ། ཨི་ཀ་མ་ཧཱ་ཀ་ཤ་པ་ཨོ་ལེ། འོད་སྲུང་ཆེན་པོ་ཕེབས་ཀྱག་ཨ་ས། ང་ཏང་རཱཇ་གིར་ན་ལེ། ཨོ་ལེ། སྐྱོད་དེ་ཨི་ཀ་སྐྱོད་དེ་ན། ཨི་ཀ་ན་ཨི་བྲག་པི་ཀ་འཛེག་ཤ་ཅོས་ཀྱག་ཡ་བྲག་གི་ལྟག་ག་ལེ། ཨ་ས། ལྟག་ག་འཛེག་ཤ་ཛད་པ་ཙ་ན་ཕྱོགས་ཚང་མ་ན་ཀོ་ཤིས་ཛད་པ། ཁོང་ང་འཛེག་ས་མ་ཡིན་ཀྱག་ལེ། ཨོ་ལེ་ཀ་ས་ཀ། དེ་ནས་ཁོང་ང་ཕྱག་བེར་ཅིག་བསྣམས་སེ་ཡོད་ཀྱག་ལག་པ་ལ། ཀ་ས། དེ་ནས་ཨི་ཀ་ལེབ་བ་ཅིག་བྲག་པོ་ལ་ཕྱག་བེར་ནང་ཨི་ཀ་རྡུངས་པིན་མོལ་ལ་ནོག་ཡ་ལེ། ཀ་ས་ལེ། ཨི་ཀ་རྡུངས་པ་ཅིག་ཨི་བྲག་པོ་ཁེ་ན་ཡ་ཆ་མ་ཆ་བེར་སོང་ཟེར་ན་ཨི་ལམ་པོ་བུད་ཀྱག་ཟེར་ནོག་ཀ་ས། འོ་དེ་ཟེར་ནོག་འོད་སྲུང་ཆེན་པོ་ཁེ་ན་ཕྱག་བེར་ནང་ཨི་བྲག་པོ་ལ་རྡུངས་སེ་ཡོ་པོ་གཉིས་བུད་དེན་མོལ་ལ་ནོག་ཡ་ལེ། ཀ་ས་ཀ་ལེ། ད་ཨི་ཀ་བདེ་མོ་འདུག་ནོག་ཡིན་ན་ལེ། ཡོག་པོ་ན་གཉིས་བུད་ཆ་མེད་ནི་ལྟག་པོ་ན་ཡང་འདི་ན་ར་ཁ་ལེབ་ཙོགས་ལ་ཁོ་རང་འོད་སྲུང་ཆེན་པོའི་སྒྲུབ་ཕུག་པོ། འདི་ན་ལྟག་པི་ཀ་ཡོད་དེ་ནོག་ཡ་ལེ། ལྟག་ག་ལེ། ཡ་ཕེབས་ཤིག་གེ་ད་ཀུ་ལེ་ཀུ་ལེ། མ་ན། མི་རོམ་པོ་ཡོད་ན་ནི། བསོད་ནམས་ཆེ་ཡ་ད་ཨི། གཟུགས་བཟང་ཁང་ཚང་མ། མི་རོམ་པོ་ཡོད་ན་ནི་མ་ན་ག་དང་འདུག་ཆ་སི། यहाँ से ऐसे घूम के जाना है जी। अंधेरा है। अब आ जाइए, आगे तक जाइए। हाँ जी। ཡ་ལེ་ཡ། ཨི་ཀ་ན་ཀོར་ཁོ་རེ་ན། आराम से माता जी, रुक जाइए। ཅོ། कोई बात नहीं, ཨི་ཀ་ན་ད། आराम, आराम। ད་ན་ཁུག་ན་ཡིན་ནོག་ཡ་ལེ་མ་ན་བྲག་གི། བྲག་གི་ནང་ཁུག་ན་ཡིན་ནོག་ཡ་ཡ། ཨི་ཙོགས་ལ་ལེ། चोट लगेगा, इधर, इधर। ཡ་ལེ། आराम से माता जी, नहीं भूल जाएगी। ཡ་འདི་ཀ་སྐར་ཁུང་གི་ཙོགས་ཤིག་འདི་ཀ་སྐར་ཁུང་གི་ཙོགས་འདུག་ཡ་ལེ། འདུག་ད་ལེ། ད་འདི་ཀ་ན་ཡག་པ་ཕྱོགས་ལ་ཁོ་ར་ནོག་ཡ་ལེ། ཡ་ལེ། འདི་ཀ་ན་ང་ཅི་ཨ་ལོ་ཀ་མཉམ་པོ་ཆ་ལ་ཡ་ལེ། ཨ་ལོ་ཀ་ད་པིས་ཌོག་ཨ་ལོ་ཀ། ཨ་མེ་རི་ཀ་ཞབས་དྲུང་ལ་སྐྱོད་ཁན་ནི་དགེ་སློང་ཚང་མ་ལ་མཉམ་པོ་ཨ་ལོ་ཀ་ཟེར་ཁན་ཅིག་འགྲུལ་ལ་མི་འདུག་ཨ་ལེ། ཡ་ལེ་ཡ། འདི་ཀ་ན་བིང་ང་ཅིག་ཡང་འཇིག་རྟེན་འདི་ཡ་ཅབ་ཐེབས་པ་ནོག་ཡ་ལེ། ཡ་ལེ་ཡ། ད་འདི་ཀ་ན་བིང་ཟེར་ནོག་ཡ་ལེ། ཨ་ན་ཇར་ཁན་ཡིན་ནོག་ཡ་ལེ། ཇར་ཁན་ལེ། ཡིན་ན་རི་རྒྱབ་པོ་ན་བཟུང་སི་ཇར་ཁན་ཡིན་ནོག་ཡ་ལེ། ཡོང་ན་བི་ཧར་ཡིན་ནོག་ཡ་ལེ། ཧོ་པ། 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 ཡ་ལེ་ཡ་ད། ཡ་ད། ང་ཏང་ཨི་ཀ་ན་མ་ཧཱ་ཀ་ཤ་པ་སྐུ་མདུན་ནི་སྒྲུབ་ཕུག་ཡིན་ན་ཡིན་ནོག་ཡ་ལེ། ང་ཏང་སླེབས་ཚར་རེ་ནོག་ཡིན་ན་མ་ཧཱ་ཀ་ཤ་པ་སྐུ་མདུན་ནི་སྒྲུབ་ཕུག་བཞུགས་སེ་ནོག་ཡིན་ན་ལྟ་ག་ཞུ་ན། དེ་ནི་ང་ཏང་དགེ་སློང་ཨ་ནན་ད་ཤང་ཟ་ཀ་ནི། ལྟ་ག་ཞུ་ན། མཆོད་རྟེན་བཞུགས་སེ་ནོག་ཡ་ལེ། ཡ་རུ་ཤན་པ་ངེ་ཅག་སང་ཧེ། མ་རྒྱལ་ལ་ཤོ། ཡ་དེ་ནི་ང་ཏང་ད། ཨི་ཟུག་ཛད་པ་རི་བོ་བྱ་རྐང་ལྟ་ག་སླེབས་སེ་ནོག་ཡ་ལེ་ད། ད་ང་ཏང་ཡིན་ན་མ་ཧཱ་ཀ་ཤ་པ་དགྲ་བཅོམ་པ་འོད་སྲུང་ཆེན་པོ་ཁེ་ན་ དེ་ནས་ར་སྒྱིད་ན་ཀ་དུས་དང་པོ་ས་ལེ་སྟིང་ན་དགྲ་བཅོམ་པ་500་ན་མཉམ་པོ་ཟླ་བདུན་ནི་ཀ་དུས་དང་པོ་ས་ལེ་སྟིང་ན་དེ་ནས་མ་ཧཱ་ཀ་ཤ་པ་འདི་ཀ་ཕེབས་སེ། དེ་ནས་ཨི་ཀ་ཁེ་ན་ཁོང་མངོན་པའི་ཏིང་ཨི་ཀ་མངོན་པའི་ཏིང་འཛིན་ན་བཞུགས་ཀྱང་མ་ལུག་ཡ་ལེ། དེ་ནས་སངས་རྒྱས་ཤཱཀྱ་ཐུབ་པའི་ས་སང་སྟིང་ན་སྣམས་མཁན་གྲོང་ས་ན་སྣམས་མཁན་ནི་ན་བཟའ་ཁུར་རེ། དེ་ནས་ཨི་ཀ་མངོན་པའི་ཏིང་འཛིན་ན་བཞུགས་ཡ། ཡང་སངས་རྒྱས་སི་ན་བཟའ་ཁུར་བ་ལོ། ཨིན་ན་ཁུར་ཡ། ཨིན་ན་ཁུར་ཡ། ཡོད་ཀྱག་མོ། མ་ཚད་དེ་ཁེ་ན་འོད་སྲུང་ཆེན་པོའང་། དེ་ནས་ཨིན་ན་ཁོ་ལ་ཁེ་ན་ཁོང་རྣམ་ཤེས་ཞུ་ན་ཀོན་ཤེས་ནེས་པོ་ཁེ་ན་མངོན་པའི་ཏིང་འཛིན་ལ་བཞུགས་ས་ནོག། སངས་རྒྱས་ཤཱཀྱ་ཐུབ་པའི་བཀའ་ནང་བཞིན་ནམ་ཚག་པ། དེ་ནས་སངས་རྒྱས་སི་བསྟན་པ་འཇིག་རྟེན་ན་མེད་མཁན་སོང་སེ། རྒྱལ་བ་བྱམས་པའི་བསྟན་པ་མི་ཕེབས། དེ་ནས་ཁོང་གི་ན་བཟའ་དང་ཁོང་གི་བཀའ་དར་མཛད་དེ་མངོན་པའི་ཏིང་འཛིན་ལ་བཞུགས་སེ། དེ་ནས་རྒྱལ་བ་བྱམས་པའི་སྐུ་དུས་སླེབས་པ་ཅིག་རྒྱལ་བ་བྱམས་པ་ཨི་ཀ་ཕེབས་ཤག། དེ་ནས་ཁོང་མངོན་པའི་ཏིང་འཛིན་ལ་བཞེངས་སེ། དེ་ནས་སངས་རྒྱས་ཤཱཀྱ་ཐུབ་པའི་ཟན་ན་བཟའ། དེ་ནས་ཀུ་ཤི་ན་གར་ན་ཐམས་སུ་སྐྱོད་མཁན་པོ་རྒྱལ་བ་བྱམས་པ་ཕུལ་ལ་ཅིག། དེ་ནས་རྒྱལ་བ་བྱམས་པའི་དེ་ཀ་ན་ཕ་ལ་རྣམ་འདྲེན་ལྔ་པ། དེ་ནས་རྒྱལ་བ་བྱམས་པའི་བསྟན་པ་འགོ་འཛུགས་ཆ་ཆ་ནོག་མོ་ལེ། རུང་ཅིག་ཅིག་དེའོ་མོལ་འདུག་ཡ་ལེ། ཀ་ས་ཇུ་ད་ཨི་ཀ་ཨི་ཡོ་ཁེ་ན་འོད་སྲུང་ཆེན་པོ་མ་ཧཱ་ཀ་ས་པ། སངས་རྒྱས་ཤཱཀྱ་ཐུབ་པའི་སྤྱོད་འཇུག་མ་ཁག་ཅན་ཁག་ཅན་ཅིག་ཅིག། ང་འོང་ཁེ་ན་གོ་མ་བྲཱ་མན་ཡིན། དེ་ཅིག་ན་སངས་རྒྱས་སི་ལ་མཇལ་ལེ། སངས་རྒྱས་སི་གསུང་ཐོས། དེ་ནས་རྗེས་སུ་ཡི་རང་། དེ་ནས་ནང་པ་སངས་རྒྱས་པ་ཡིན་ཏེ་སངས་རྒྱས་སི་མཛད་རྗེས་ཀྱི་དགྲ་བཅོམ་པའི་གོ་འཕང་ཐོབ་སེ། འོད་སྲུང་ཆེན་པོ་མ་ཁག་ཅན། དེ་མདུན་ན་ཡང་འོད་སྲུང་ཆེན་པོའི་སྐུ་ཞིག་ས་སྟེང་ན་སྔར་ན་མེད་ཀྱི་ཡིན། དེ་ཀ་ནས་སངས་རྒྱས་ཤཱཀྱ་ཐུབ་པའི་སངས་རྒྱས་ཤཱཀྱ་ཐུབ་པའི་སྐུ་ཅིག་ཅིག་ཨི་ཀ་བཞག་སྔན་པ་འོད་སྲུང་ཆེན་པོའི་སྐུ་མེད་ན་མེད་ཀྱི་ཡིན། ཨི་ཀ་ཡང་འོད་སྲུང་ཆེན་པོའི་སྐུ་ཅིག་ཅིག་ཡང་ཨི་ཀ་འགྲོ་བ་ཚ་ཚ་ཡ་ཅོ་སེ་ལོག་ད་ནི། ཨིན་ན་སྐྱོད་ཆ་ཟིན་ནོག། འདི་ག་དགེ་རོགས་པ་དགེ་ན་ཚོ་རིན་པོ་ཆེ་ཡིན་ནོག་ཆོས་སོ། འདི་ག་ན་མ་ན་ཡབ་སོགས་ཟེར། ང་ཏང་ཡབ་ཡོང་ཆ། འོ་ཅེ་སེ་ཟིག་ན། ཡ་ཡ་ཡབ་སོགས་ན། དེ་ནི་མཆོད་རྟེན་པོ་ཁྱེད་མང་ལྟ་ག་ཞིག་སོང་ཡང་འདི་ག་ན་བང་ཅིག་ཙག་སེ་སྐྱོད་དོ། དག་ས་ཨི་ཀའང་བི་ཇི་ལི་ས་ཚོགས་ཡ་དེ་ཀ་བི་ཧར་གོར་མེན་ཏེའོ་ཁྱེད་ཚང་མ་རྒྱ་ལ་དག་སོ་ཁོང་ཐེམ་སྐས་ཚང་མ་མ་བདེ་མོ་ཅོས་སེ་ཏིང་ཡོད་དག་སོ། དེ་ནས་ཐེམ་སྐས་ཐ་མ་ཡོད་སེ་རེ་ནི་ཡང་ཏང་དག་སོ། དེ་ནས་འདི་ཀ་ཆུའང་ཆུང་ཆ། དེ་ཙ་ན་ང་ཨི་ཀ་སེག་ཊར་ཀོ་མན་ཌན་ཊ་དང་ཌི་ཨའི་ཇི་ཡོད་ཙ་ན་གུར་པ་ང་ཞི་པོ་ཡོད་པིན། དེ་ནས་ང་ཏང་ལ་དྭགས་པ་མང་པོ་འདི་ཀ་མཇལ་ཁ་ཁྱོང་ཙ་ན་ང་ཌི་སི་ནང་དེ་ནས་ཌི་ཨེཕ་ཨོ་ཁོང་ནང་ཉེ་མོ་སྐྱོད་པ་ཁོང་ང་སང་ཞུ་བ་ཕུལ་པིན། ཉེ་རང་ལེ་རེལ་ཝེ་ཕ་ཊག་པི་ཀ་ཁེ་ན་ཨོ་ཝར་བྲིཇ་ཞིག་ཅོ་དགོས་སོག། ཨོ་ཝར་ཧེཌ་བྲིཇ་ཞིག། དེ་ནས་ཨི་ཐེམ་སྐས་ཚང་མ་བདེ་མོ་མཛད་དགོས་སོག། ཐེམ་སྐས་ཐ་མ་ཡུག་སེ་མི་ས་ཐམས་ཅད་ད་རེ་ལིང་སལ་དགོས་སོག། དེ་ནས་ཆུ་སལ་དགོས་སོག། བི་ཇི་ལི་སལ་དགོས་སོག་ཞུ་སེ། དེ་ནང་ང་ཞག་ཞིག་ཨི་ཌི་ཨེཕ་ཨོ་སབ་ནང་ཌི་སི་སབ་གཉིས་ཀའི་ཕོན་རེ་བས་ན། ང་ཞ་ཁེ་ན་ཨི་པྲོ་ཇེཀ་ཏི་ཀ་ཀ་རོར་གཉིས་ཐ་ལིག་སེང་ཤན་ཆ་ཆ་ཡོད་མ་ན་མེད་ཁ་མེད་མ་ལེ། ཡ་དེ་ཏིག་ན་ང་ཨི་ཀ་སྤོས་བཏང་སྤ་ཅི་སོང་མི་ནས་བསམ་པ་དེ་རིང་ང་ཁེ་ན་སེམས་ལ་མ་ཧྲན་ཏེ་དགའ་མོ་སྐྱེ་ཉེ་རང་ལེ། བདེན་པས་དེ་ནས་ཐེམ་སྐས་ཚང་མ་ར་ཁེ་ན་རྡོ་ལེབ་ཏིང་ང་མཛད་སོག་མ་ན་ང་ཏང་ཊ་ཡལ། དེ་ནས་རེ་ལིང་བོ་མ་ན་ཏན་ཁྱོངས་སེ་ཕེད་ཐལ་བཏང་ས་རེ་འདུག་ཡ་ལེ། དེ་ནས་ཧོག་པོ་འོད་པོ་ཁེ་ན་འདི་ན་ཚག་པ་སླེབས་སེ་འདུག་ཡ་ལེ། ད་དེ་ཏིང་ན་ཡོ་ག་ཁེ་ན་དེ་ནས་མ་རྒྱ་ལ་ཊིའུ་ཝེལ་བཏང་སེ་དེ་ནས་ཆུའང་སླེབས་བཅུག་ཆ་ཡིན་མོ་ལེ། མོ་ར་མཛད་དེ་ད་རེལ་ཝེ་ཕ་ཊག་པི་ཀ་ཁེ་ན་ཨོ་ཝར་བྲིཇ་པོ་མ་ཅོ་སོག་ཡ་ལེ། དེའོ་སེང་ཤན་མ་སོང་མིན་ན་ཅི་སོང་མིན་ཧ་མ་གོ། དེ་རིང་ང་དེ་ཙ་ན་ཌི་ཨེཕ་ཨོ་སབ་བ་དེའང་ཡུས་པི་ཨི་ཡོག་པི་ཀ་ངེ་ཞ་ན་ཀེ་ཕེག་སལ་ཐེམ་སྐས་རྩ་ཁུ་རི་ཀ། ཅི་ཟེར་ན་ཨི་ཡོ་ཕོ་རེ་སི་ན་སོང་པ་སང་ན་མི་གཞན་པ་སོ་སོ་ཨ་ཁེ་ན་ང་ཏང་གེ་རི་ཁེ་ན་ཨི་ཀ་ ཡོང་བཅུག་ཅ་ནང་འདི་ཀ་ས་ཀྱད་བཏང་ཅ་ནང་དེ་ནས་འདི་ཀ་ཧ་ཏི་བ་ཏི་བཏང་བཅུག་ཅ་ང་ཏང་ཁྲིམས་ནང་འགལ་ལ་ཡིན་ཐི་འདུག་ཨ་ལེ། འི་ཚང་མ་ང་ཏང་ནགས་ཚོགས་སི་ལས་ཁུངས་སི་ཡིན་ནོག། ཡོད་པ་ཀམ་སེ་ཀམ་ངེད་ཅག་ནགས་ཚོགས་སི་ཕྱོགས་ན་ཡིན་ན་ཀེ་ཕེག་སལ་ང་ཏང་མི་ཚང་མ་སྐྱེམ་ཤུ་འདོན་ཅ་འདོན་ཏང་འདོན་ཅ་སོ་ཇ་འདོན་ཅ་སི་འབྱུང་གནས་འདི་ཀ་རེསྟ་ཧའུས་སོགས་སང་ཟག་དེ་མེད་ན་ཀམ་སེ་ཀམ་ཀེ་ཕེག་མ་ན་རྒྱ་ལེགས་ས་ཡུས་པིན། ལག་ས་ཡོག་ག་དེ་ཀེ་ཕེ་ཡང་རྩིག་ཡིན་འདུག་ཡ་ལེ། དེ་ཚང་མ་ཡར་རྒྱས་གོང་འཕེལ་འདུག་སྔ་ན་སང་ལེ། ཇུ་ལེ། ཡ་ལེ་ཡ་དེ་ནས་ཨི་ཀ་ན་ཀུ་ལེ་ཡ་ཛག་སེ་སྐྱོད་ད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 ེ། དེ་ནས་ལུག་ཅོ་སེ་སྐྱོད་པ་ཡ་ལེ། དེ་ནས་ཨི་ཀ་མཆོད་རྟེན་མོ་ནོག་ཡ་ད་ལེ། དེ་ཡ་ད་ང་ཞ་ཁེ་ནང་རི་བོ་བྱ་རྐང་གོ་ཁུ་རི་ཀ། དེ་ནས་ང་ཏང་གཏིང་མོ་སྒང་ཕོ་ཡོང་པ་དགེ་སློང་ཨ་ནན་ད་སྐུ་མདུན་ནི་བཞེངས་མཛད་མཁན་ནི། དེ་ནས་མཆོད་རྟེན་བི་ཀ་སླེབས་སེ་ནི། ད་ཨི་བོ་རི་བོ་བྱ་རྐང་ངི་གོ་ཁོ་རང་ངི་ནོག་ཡ། ཨི་ཀ་དེ་ནས་དགེ་སློང་དང་དགེ་སློང་མ་རེ་སྐྱོད་དེ་འདུག། ཨི་ཀ་ཆོས་མཛད་འདུག་ཡ་ལེ། དར་ལྕོག་མ་མང་པོ་སྤར་ར་མཛད་དེ་འདུག། དད་ལྡན་པ་གུན་ནི། ཡ་ཨི་ཀ་ན་ཁེ་ནང་ང་ཞི་ནོ་ནོ་གཉིས། ཁོ་ཁེ་ནང་རོ་ཧིད་ཡིན་ནོག་ལེ། ཁོ་ཁེ་ནང་རི་ཤི་ཡིན་ནོག། གཉིས་ཀ་ཨ་ཅོ་ནོ་གཉིས་ཀ་ནོག་ཡ་ལེ། དགེ་སློང་ཨ་ནན་ད་ཁོང་ཨི་ཀ་སྐོམ་ཉེར་ཙོགས་ད་འདུག་སེ་ནོག། འདི་ཀ་རེ་མ་ཕྲུ་གུ་རྒྱ་ལ་གཉིས། इस साल नया गुरुजी बनवाया है अपना, पहले वहीं तक। क्या, कौन सा? ये रेलिंग? जब पूजा करते थे तो यहीं तक। अच्छा, हाँ, इसको बढ़ा दिया। भंते आनंदा ने ना, इसको बढ़ा दिया। अभी थोड़ा चौड़ा हो गया। बढ़िया हो गया, ज्यादा लोग बैठेंगे। हाँ, हाँ, यहाँ से बना दिया, बढ़ा दिया। ཡོ་ཡོ་ནོ་ཡ་ལེ་རི་བོ་བྱ་རྐང་། ཡིན་ན་དེ་ནས་ཨི་ངོ་སི་མིང་ངུ་ནི་ཀུ་ཀ་པད་ཀྲི་ཟེར་ནོག། ཀུ་ཀ་ཟེར་ན་བྱ་ཕོ་མུར་ག་འདབ་ཆགས། པད་ཀྲི་ཟེར་ན་བྱ་རྐང་ཟེར་ནོག་ཡ་ལེ། པད་ཀྲི། པད་ཟེར་ན་པའུང་གྲི། གུར་པྲ་དང་ཟེར་འདུག་ཡ་ལེ། ཅི་ཡ་ཟེར་ན་ཨི་ཀ་ན་ཡོག་པི་ཀ་ང་ཏང་ཧིན་དུ་གུན་ནི་མན་དིར་ཅིག་བཞུགས་ས་ནོག། དེ་མན་དིར་བི་ན་དེ་ནས་ क्या था यार वो? गुरपासनी देवी। गुरपासनी देवी। गुरपासनी देवी ཞུ་ནི་ཡང་ལྷེག་ཙོགས་ཤིག། གའོ་ཁེ་ན་ཨི་བྲག་པོ་ལ་རི་ལ་ཁེ་ན་གནས་སེ་ཡོད་ཀ་ནོག་ཞུ་སེ་ཁོང་ངི་ཏེ་བོ་ལ་ཡང་མ་ན་མ་ཧྲན་ཏེ་རྩི་བ་འདུག། དེ་ནས་བར་བར་ལ་ཁེ་ན་ཧིན་དུའང་འདི་ཀ་མ་མང་པོ་འོ་དི་གུར་པྲ་སྲི་དེ་བི་མཇལ་ལ་སྐྱོད་འདུག་ཡ་ལེ། ཨ་བོ་སི་རི་ཡང་ཡང་མ་བདེ་མེག་འདུག་ཡ་ལེ། ཡ་ལེ་ཨི་ཚང་མའི་ཀ་སྐྱོད་དེ་བཞུགས་ན་མ་ན། ཨ་སི་ལི་ཏ་མ་ན་དུ་ནི་ཀ་སྐྱོད་དེ། ཞག་རེ་རེ་གཉིས་གཉིས་འདུག་སེ་མ་ན་པད། ཕོ་ལོང་ངུ་ནི་གོ་ངུ་ན་ཕི་ཏོག་ངུ་ན་ཡ་ལེ། མ་ན་མ་ན་པད་སྒོམ་རྒྱབ་ཆ་འདུག་པ་ཡ་ལེ། བདེན་པས། ལ་ང་ཏང་ཁོ་ཏོ་དག་ས་འདི་ཀ་ཅང་ཆུའང་མེད་དེ་ཟུའང་མེད། འདི་ཀ་གྲ་སྒྲིག་མེད་པ་དེ་དག་ས་ཀ་ཁོ་སྐྱོད་ཅན་ཆ་འདུག་ཡ་ལེ། ཡ་ཁོང་ཁེ་ན་ཨི་ཀ་ང་ཏང་སྒོམ་ཉེར་ཡིན་ནོག་ཡ་ལེ། शुभ नाम क्या था आपका? मैं भूल गया। मनोज मिश्रा। हाँ? मनोज मिश्रा। मनोज मिश्रा, ये तो पंडित जी निकला। ये मिश्रा जी है, पंडित है, लेकिन ये देखभाल करते हैं यहाँ, अच्छा है। ये भी जो है भंते आनंदा जी ने जो है इनको यहाँ रखा है, है ना, इन सब के देखभाल के लिए। हाँ, ये जो थोड़ा बढ़ा दिए, सही बोला। मिश्रा जी। नीचे रूम बन जाएगा। नीचे ईटा उटा गिरेगा इधर से। अच्छा। इधर से देख के रूम बनेगा बहुत बड़ा। अच्छा। इधर देख के इधर से बनेगा ऐसे। ओ, अच्छा, इसमें। हाँ। यहाँ बैठने के लिए ना? हाँ, बैठने के लिए। ये तो बहुत अच्छा होगा जी। एक रूम यहाँ उधर हो गया, एक रूम इधर हो जाएगा। अगर यहाँ पानी पहुँच जाए, पानी आएगा गुरुजी। है ना? आप ही आया है। अब तो लाइट तो पहुँच गया। हाँ, लाइट पानी भी आ जाएगा। सच बताए तो ये लाइट, पानी और इसके लिए ना, मैं भी कई बार डीसी साहब से मिला, कई बार डीएफओ साहब से मिला। तब भी ना आया, हाँ। काफी लोग तो नहीं चर्चा करते थे, आता है। बहुत मतलब कोशिश किया जी। तो लोगों के दिल में जो भय बैठा था, वो तो मैंने निकलवा दिया। निकाले, नहीं तो कोई नहीं आता था लद्दाख के, एक गाड़ी नहीं आता था। ये दिल के कि यहाँ कुछ नहीं होता, गाड़ी जब खाना भी खिलाए यहाँ कैंप में। हाँ। खाना खिला उला के सबके अपना भाड़ा से ला के ले खाना कम नहीं किए है, इसका विकास आपको किया हुआ है। तब अभी अभी तो आ रहा है ना? हाँ, वो तो कोई शांत हाँ, बिल्कुल। डरना, डरना, डरना आएगा। हाँ, लोगों ने ऐसे अफवाह फैला रखा था ना, लोगों के दिल में डर बैठा था, लूट लेते हैं, ये करते हैं। जी। ཐུགས་རྗེ་ཆེ་མོལ་ཡ། ཡ་ཇུ་ཀ་ལེ་ཇུ། དོན་ཁྱི་རང་མ་རྒྱལ་མོ་རག་མོ། དོན་ཚོ་དང་མ་རྒྱལ་མོ་རག་མོ་ཡ། ཡ་ཇུ་ཀ་ལེ་ཇུ། རི་བོ་བྱ་རྐང་ཡི་གོ་བ་ཡོང་ཚེ་ང་ཏང་འདུ་ཚོགས་སེ་པིག་ནིག་ཅོ་ཅ་སེ་མོ་ཁ་ཚོགས་ང་ཏང་། ཡ་ལེ་དེ་ནས་ཨི་ཕྲུ་གུ་ན་མ་ནེ་སྟོན་ཆ་ཧབ་སེ་ཡོད་པིན། ཨི་ཕྲུ་གུ་ན་མར་ཇེ་ག་འདུག་ཡ་ལེ་མ་ནེ་སྟོན་ཆ། མ་ན་ད་ཕྲུ་གུ་ཚང་མ་མ་ནེ་སྟོན་འདུག་ཨི་ཀ་འདུག་སེ། མ་གར་སྐུལ་ལ་མ་ཆ་ཨི་ཀ་ད་ཁོང་གཙོ་ད་འདུག་སེ་ནོག་དེ་བོ་རྒྱ་ལ་མི་འདུག་ཁོང་ཁེ་ནང་སྐུལ་ལ་སོང་ཁེ་ཆ་ཨི་ཀ་མ་རྩོད་འདི་ཀ་རྩོད་དེ་འདུག་ན་ནི་མི་ཚེ་གང་མ་དེ་ན་རྩོད་ཆ་སི་ན་བུ་ད་ནོག་དེ་རིང་ཁོང་ང་ལྷབ་ཆ་སི་སུ་བཏང་སོང་ཡ་རེ་པ་རིང་ཏག་པེ་རི་ཀ་སི་ཏེ། ཡ་ད་སུ་ནི་རྒན་ལ་སྐྱོད་འདུག་སུ་ནི་ཐུར་ལ་སྐྱོད་འདུག་ཨ་འདི་ཁོར་པོ་ཙ་པིག་པད། ཟུར་པོ་འདུག་ཡ་རེ་མ་ན། འོ་འདི་ཁོར་པོའི་ནང་མ་ན་ངལ་ཆུ་ནང་ཁེ་ན་མ་ན་གཙང་རྒན། ཨིན་ནང་འདི་ཐེམ་སྐས་མ་བདེ་མོ་མཛད་སོ། ཨ་ཡ་ཇུ་ལེ། ས་ཏོ་ས་ཏོ། Welcome. Welcome. Hi, Thailand. Welcome our precious guest from Thailand. Thailand, Thailand. Thailand. I know speak. Sato, Sato, Sato. ओ। जूले, क्या हाल है बेटा? सेवा कर रहा है। बहुत अच्छा बेटा, बहुत अच्छा।